ວັດດີຄັບ ວັນນີ້ຜົມຈະມາສະແດງວິທີການຫາໂຈດຂອງເຊັດຄຳຕອບຂອງສະມະການ x ກຳລັງ 4 ລົບ 13 x ກຳລັງ 2 ບວກ 36 ເທົ່າກັບ 0 ຄັບ. ເຮົາກໍຈະໃຊ້ສົມບັດ a ເທົ່າກັບ x ກຳລັງ 2 ໃນການແກ້ສະມະການນີ້. a ເທົ່າກັບ x ກຳລັງ 2 ໂຈດກຳນົດຄື x ກຳລັງ 4 ລົບ 13 x ກຳລັງ 2 ບວກ 36 ເທົ່າກັບ 0 ເຮົາກໍຈະແທນຄ່າໃນສະມະການ ໄດ້ກໍຄື a ເທົ່າກັບ x ກຳລັງ 2 a ກຳລັງ 2 ລົບ 13 a ບວກ 36 ເທົ່າກັບ 0. ຫຼັງຈາກນັ້ນກໍແຍກຕົວປະກອບ ອະໄລຄູນກັນໄດ້ 36 ແລ້ວບວກກັນໄດ້ 13 ກໍຈະໄດ້ວ່າ a ລົບ 9 ກັບ a ລົບ 4. ຫຼັງຈາກນັ້ນກໍປ່ຽນ a ໃຫ້ເປັນ x ກຳລັງ 2 a ເທົ່າກັບ 9 ຈຶ່ງປ່ຽນໄດ້ວ່າ x ກຳລັງ 2 ເທົ່າກັບ 9 ຢາກໃຫ້ກຳລັງ 2 ຫາຍ ໃສ່ສະແຄຣຸດເຂົ້າໄປ ເລີຍຈະໄດ້ວ່າ x ເທົ່າກັບ ລຸດ 9 ລຸດ 9 ຖອດອອກມາໄດ້ x ເທົ່າກັບບວກລົບ 3. ຫຼັງຈາກນັ້ນເຮົາກໍໄປທຳ a ກັບ 4 ເໝືອນກັນ ກໍຈະໄດ້ວ່າ a ເທົ່າກັບ 4 ແທນຄ່າ x ກຳລັງ 2 ເທົ່າກັບ 4 ຢາກໃຫ້ກຳລັງ 2 ຫາຍ ໃສ່ສະແຄຣຸດເຂົ້າໄປ ກໍຈະໄດ້ວ່າ x ເທົ່າກັບສະແຄຣຸດ 4 ຖອດອອກມາກໍຈະໄດ້ x ເທົ່າກັບບວກລົບ 2. ເຮົາກໍຈະໄດ້ເຊັດຄຳຕອບຂອງສະມະການນີ້ ກໍຈະໄດ້ວ່າ ລົບ 3 3 ກັບລົບ 2 ກັບ 2.